भाई कौन थिला भाई मु कहूची कोन भाई केडा भाई पछू चल भाई पछू चल भाई पछू चल भाई आइता भाई मु कहूची बुझते कहूची मु एडी गुडी अछि गुडी भाई मु भाई देखि परते को भलिया खतरनाक जागा भाई देखि परती ए रक्त भाई रक्त लागि कोन एडी बसला बेले कोई मुंडो की मन ठाकुर मारी लागी बाडीला भाई से बाउंस भाई किछ प्रॉब्लम अछि भाई देखो भाई मु भाई वेलकम बैक मैं आई एम नॉट ब्लॉगर यूट्यूब चैनल। आज हम यूट्यूब चैनल भाई डे 23 रे भाई आम आसी पहुंच जाए गोटे नुआ भयंकर प्लेस रे भाई भयंकर प्लेस रे भाई बहुत भयंकर घटना सब घटुची आउ मो सहित से आग भली विश्वनाथ अर्जुन आई आउ कैमरामैन सुमंत अच्छी आम भाई जगह को विजिट करूँ देखी प्रकृति अर्जुन तुम जो शुणी आसल प्रकृति को जगह कौन होता जगह तो नुआ वर्ष गला आम शुणु नुआ वर्ष पिला रोषे आसते ठीक हाँ हाँ रोषे बास हुए कारण फिल्ड अच्छी ना देखिए फिल्ड अच्छी ना सब फिल्ड भाई देखा हाँ छाड़ तापर अर्जुन कौन है किसी पिला एठी रोषे गला टाइम रे गछरे मुंडो गोटे नाली रोड भी देखा रोड एठी रोषे हुए एठी हां रोड बंद कर किसी जाननी आ एठी मुख की खाइला बेले गोटे मुंडो गोटे ओहल लागी गोटे अरे नाली मुंडो कि माने रक्त मुंडो गोटे हेला लिया लागला मते माने किछि पैरानॉर्मल एक्टिविटी देखछन्ती माने भाई जी मते कहले ड्रिंक फिंग करनथले तो ड्रिंक से करननी जी आरंभ केबे करननी पिलाडा ना ए तो 18 19 पिलाडा केते गळर घटना आइसु भाई ये नुआ 26 अर्जुन कहला मते नुआ वर्ष भाई घटना सिना विष्णु भाई आमे प्रकृति जागा हाथ सेदिन लास्ट टाइम जो वीडियोटा जागा होइथे केते कष्ट माने भय लागथला तो जिया बे भाई देखो जे बैकग्राउंड रे केमती गोटे कोन गोटे बोबूजी कोन आवाज गोटे करूची अलगा प्रकार संध्या हेले एठी संध्या हेले आवाज हुई सबले आवाज हुए माने मनु मन में की दी गोटे माने जो गछर गोटे मुंडो ओळी ओळी पड़े की गोटे हो आमे भाई एक्सप्लोर भाई मु सुनिची बंदर संध्या हेले बहुत कम लोग जिबा आसी करन से लोक देखि भाई कोन होउची देखिया ठीक अछि हम रोसे ही देखते पिला कहिथिले रोसे हो जाय जो जगह रे हां से जगह जिया चलो भाई प्रकृति जिया भाई देखि परथि एई फील्डटा भाई खाली आज फॉग आस तो टी आज ना अधिक कुडी अछि टिके भाई फील्ड अछि ना भाई फील्ड वाला जगहटा हिची भाई विश्वनाथ आ बितु साउंड आउची गुटे किंदिया भाई पर्टिकुलर साउंड एई जगह सागवान गछ भाई सागवान एई जगह पर्टिकुलर साउंड ता आउची एडी का सुनो भाई सागवान गछ एई जगह पर्टिकुलर साउंड भाई भाई पर तो पे आगु जाउनी मैं साउंड आइले कोन साउंड होची भाई भाई पछरे भाई पुल्ला गछ पतर की थिला वीडियो स्टॉप भाई एई दोसला भाई सागवान गछ भाई से गछ तळु भाई रे किया गछ देखि परते कोळा गाइस देखि परते कोळा किया गछ ए इधर साउंड के चींची साउंड होछ गोटे भाई सीओटा भाई इधर अछि निश्चित बुझलटु भाई सीटा कोन देखाउछ भाई देखले एथरे धड़ा धड़ा कोन भाई सीटा कोन ए धड़ा धड़ा कोन रे भाई भाई जिबा की बाकू पर पाखु चला भाई रात रे साप बाबा थिबिन ता भितरे नहीं भाई खाली माने नहीं जे भाई भूत प्रेत थिए भाई साप मानु बेसी डर भाई भूत प्रेत जा करियो अलगा कथा देखि चलो भाई कोन कोन थिला भाई एठी भाई कोन थिला भाई मु कहूची कोन भाई केडा भाई पछू चल भाई पछू चल भाई आइता भाई मु कहूची बुझते कहूची मु एडी गुडी अछि गुडी भाई मु भाई देखि परते को भलिया खतरनाक जागा भाई देखि परती देखल देखु केडे केडे गछ देखुन ते आपण भाई भाई पक्षु लागुची मो अर्जुन तुम पिठ हाथ रो गेले एमती भाई मु कहूची तो मो बटे एठी आइथिले किडे पिठ भाई तो थोइला भाई साउंड अछि भाई से मारी तो भाई साइलेंट आगस बुड्ढा वाला किड बुड्ढा वाला मुंडो वाला गोटे देखा भाई कोठी एई गछ मुळे मुंडो थिला ले लागला मते भाई एई भाई 17 कोट्टा मुंडो भाई एई जगह रोसे होतला ना भाई देखले भाई से अदने एई देखले एई जगह ता भाई एई जगह देखंतु एई जगह कोट्टा मुंडो गला लागला मते कोट्टा मुंडो भाई आसला साथ आगो आसला भाई यानी आगो से हां भाई आई जे माने एक्सप्लोर कर दिया कि नहीं भाई देख तळू देखि चल भाई भाई खाली तळ देखो पूरा उद्दा खाली जगहटा भाई साउंड बंद गेला साउंड को ऑटोमेटिक बंद गेला साउंड ऑटोमेटिक बंद गेला भाई गछ हल्ला तो कहि तो गछ हलची थिला भाई मैं कहूची मैं सेपड़ के अछि गडे भाई कोट्टा मुंडो देखली एठी देखली भाई मैं अजने मैं सुन भाई मैं कहूची एपड़ के अछि गडे कहूची मैं एई जगह को देखला भइलो जगह बत्ती भयंकर जगह सु भाई फोन स्टार्ट हैला भाई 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 किछि भाई को जंतुर न भाई किछि अलगा साउंड भाई सत्ता ठीक होता ये भाई हम ची माने एठू गला सेठी आवाज कला ठीक है नहीं
ହଁ ଭାଇ ସେଠୁ ଏ ଗଲା ସେଠୁ ଭାଇ ଦେଖ ଏଇନା ଭାଇ ଆବେଦନ ନଥିଲା ଏଇ ଗଛ ଯେମିତି କଣ ଗଛ ହରିଲା ସେଠି ସାଉଣ୍ଡ ଆରମ୍ଭ ହେଲା। ମୁଁ କହୁଛି କେତେ ଗୋଟେ ପିଲା ଆସିଥିଲେ ଏଠି ଆଉ ରୋଷେଇ ହେଲା ଭାଇ, କେମିତି ଏ ଅବସ୍ଥା ଜାଗାରେ ଭାଇ ରହିବୁନି କାଇଁ? ରୋଷେଇ ଏଇ ଟାଇମ୍ ଏଠି ଗୋଟେ ଅଳିଆ ଜାଗା ହେଇଥିଲା। ଭାଇ ଟିକେ ବେଶୀ ଆଗରୁ ଟିକେ ବୁଲିକି ଆସିବା। ଭାଇ ଆସନ୍ତୁ ରାତି ଟିକେ ଆଗରୁ ଟିକେ ବୁଲିକି ଆସିବା। ଦେଖିକି ଭାଇ ଦେଖିକି ଭାଇ ଅର୍ଜୁନ ଭାଇ କହିବା କଥା କି ଏଇ ଜାଗାରେ ସେ କଣ ମୁଣ୍ଡ ଟାଇପର ଦେଖିଥିଲେ। ଏଇ ଜାଗାଟା ଭାଇ ଦେଖ ଭାଇ ବୁଢୀ ଆଣି ଚାଲି ଦେଖ ଭାଇ ଏ ଜାଗାକୁ ମତେ ଲାଗୁଛି କେହି ଏଠି ଭାଙ୍ଗଟା ଭାଇ ଦେଖିକି ଏଗୁଡା ଖାଲି ବାଉଁଶ ଗଛ ଭାଇ ବାଉଁଶ ଗଛ ମାନେ ବାଉଁଶ ଗଛ ସେଠୁ ଦୂରେଇକି ରହୁଛନ୍ତି। ବାଉଁଶ ଗଛରେ ମାନେ ମୁଁ ଶୁଣିଛି ବାଉଁଶ ଗଛରେ ମାନେ ଆକ୍ଟିଭିଟି ଟିକେ ହୁଏ ବୋଲିଆ। ବିଶ୍ୱନାଥ ଏଇଟା କ'ଣ ଭାଇ ସେଟା ବାଉଁଶ ଗଛଟା ଭାଇ କୌଣସି ପ୍ରକାରେ ଭାଇ ଉଲ୍ଟି ଯାଇଛି। ଭାଇ ମାନିବାକୁ ପଡ଼ିବ ଏତେ ଗୋଟେ ବାଉଁଶ ଗଛ ଭାଇ କିନ୍ତୁ ଏକୁଟିଆ ଉଲ୍ଟି ଯାଇବି କିନ୍ତୁ ମାନିବାକୁ ପଡ଼ିବ। ଭାଇ ସେଇପଟୁ ବାରମ୍ବାର ସାଉଣ୍ଡ ଆସୁଛି। ଭାଇ ସେଇଟା କ'ଣ ଭାଇ ସେଇଟା କ'ଣ ଭାଇ ସେଇଟା ଭାଇ କ'ଣ ଭାଇ ସେଟା କଳା କଳା କ'ଣ ଦେଖ ଭାଇ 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 ସେଇଟା କ'ଣ ଜୁମ୍ କରି ଦେଖ ଜୁମ୍ କରିଛି ଏ ପଳେଇଲା କୋଉଠି ପଳେଇଲା। ଭାଇ ଚାଲ ଭାଇ ଚାଲ ସେ ଭାଇ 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 କ'ଣ ଭାଇ ଏପଟୁ ସାଉଣ୍ଡ ଭାଇ ସେ ବାରି ଭିତରୁ ଆଇଲା। ଭାଇ ପଛକୁ ଗୋଟେ ଆସୁଛି ଭାଇ ମତେ ବି ସେ ଲାଗୁଛି କି ଫଲୋ କରୁଛି ଭାଇ ଆମକୁ ଗୋଟେ କିଏ ପଛକୁ ଗୋଟେ ତତେ କ'ଣ ହେଲା କ'ଣ ମୋର ପଛରେ ଆସୁଥିଲା ଏଇପଟ ସାଇଡରେ ଗଲା ଜଣା ପଡ଼ିଲା ଏଇପଟ ସାଇଡରେ ଭାଇ ଭାଇ ଏଇପଟ ସାଇଡରେ ଗଲା ଗୋଟେ କ'ଣ ଭାଇ ଏ ଗଛରେ ଅର୍ଜୁନ ଭାଇ ଦେଖିକି ଭାଇ ସେପଟୁ ସାଉଣ୍ଡ ଆସିଲା। ମୁଁ କହୁଛି ଭାଇ ଏଠି ଚାରିପଟୁ ଭାଇ ସାଉଣ୍ଡ ଭାଇ କ'ଣ ଭାଇ କ'ଣ ଗୋଟେ ସାଇକିନା ଗଲାରେ ଭାଇ ଦେଖିଛି। ଗୋଟେ ଗଲା ଭାଇ ସାଇକିନା ଗଲାରେ ଭାଇ ମୁଁ ବି ଦେଖିଛି। କ'ଣ ଅର୍ଜୁନ ଇଏ କ'ଣ ହଉଛି ଭାଇ ବହୁ ଖତରନାକ ଭାଇ ଏଠି ଜଲ୍ଦି ଜାଣିପାରୁନି ଭାଇ ବହୁତ ମାତ୍ରାରେ ଡର ଲାଗୁଛି ଏଠି। ବାଟ ଜାଗା କହୁନି ଜାଗାଟା ଖରାପ ଭାଇ ଟିକେ ଟିକେ କ୍ୟାମେରା ଦେଖ ଭାଇ ଏଇ ଜାଗାଟା ଯେତିକି ଖତରନାକ ଲାଗୁଛି ଏଠି ଆମକୁ ଗୋଟେ ଦିନ କ୍ୟାମ୍ପିଂ କରିବାକୁ ପଡ଼ିବ। ଏଠି ଆମେ କ୍ୟାମ୍ପିଂ କରିବୁ ଯଦି ଆମ ଭିଡ଼ିଓରେ 200 ଲାଇକ୍ ପଳାଉଛି ତ ଆମେ ଏଠି କ୍ୟାମ୍ପିଂ ଭାଇ ସିଓର କ୍ୟାମ୍ପିଂ କରିବୁ ଭାଇ ଏଠି। ଭାଇ ସତ ଭାଇ ଏଠି କିଛି ଗୋଟେ ଅଛି ଯୋଉଟାକି ଆମେ ନିଶ୍ଚିନ୍ତ କ୍ୟାମେରା କ୍ୟାପଚର କରି ଆପଣ ଦେଖିବୁ ସିଓର। ଭାଇ ମୁଁ ଭାଇ ମାନେ ସଡନ ମାନେ କିଏ ଆଗରେ ପଳେଇଲା ଭଳିଆ ଲାଗୁଛି ଗୋଟେ କିଏ ଭାଇ। ଗାଁ ଗହଳି ଲୋକମାନେ ଭାଇ କୁହନ୍ତି ସେ ବାଉଁଶ ଗଛ ଯୋଉଠି ଥାଏ ପ୍ରକୃତିରେ ଭୂତ ପ୍ରେତ ସେଇଠି ତାଙ୍କ ବାସ। ହଁ ଭାଇ ଏଇଟା ସତ କଥା ଭାଇ ଏଇଟା ମୁଁ ବି ଶୁଣିଛି। ଗୋଟେ ଗୋଟେ ହାତ ନା କ'ଣ ଏଇଟା ଭାଇ ହାତ ଭଳିଆ କାହାର ଗୋଟେ ଦେଖୁନ ଏ ହାଡ଼ ଫାଡ଼ ନା କ'ଣ ନାଇଁ ସେ ଯାହା ବି ହଉ ତାର ହାତ ମାଡ ଆମେ କୋଉ ଦିନ ଅର୍ଜୁନ ଭାଇ ଆରେ ଅର୍ଜୁନ ମୁଣ୍ଡ କହୁଛି ରେ ହେ ଭାଇ କ'ଣ ହେଲା ଭାଇ ସେ ଗଛ ପାଖକୁ ଆପଣ କାହିଁ ଗଲେ? ଗଛ ପାଖକୁ କାହିଁ ଯାଉଛନ୍ତି ଆପଣ ମୁଣ୍ଡ କିଏ ଗୋଟେ ମାନେ ଗୋଟେ କାଟିଲା ଭଳିଆ କାଟିଲା ହାତୀ ମୁଣ୍ଡ ଭାଇ ପଳା, ଭାଇ ପଳା, ମୁଣ୍ଡ ମୁଣ୍ଡ କି ଭାଇ ଧର ମୁଣ୍ଡ ଝାଙ୍କୁଛି ମୁଣ୍ଡ ଝାଙ୍କୁଛି କେଉଁ ମୁଣ୍ଡ ଭାଇ ଧରିକି ଆସ ତାକୁ ଧରିକି ଆସ ମୁଣ୍ଡ ମୁଣ୍ଡ ଝାଙ୍କୁଛି ମୋର କିଏ ଧରିକି ଆସ ତାକୁ ଆସ ଭାଇ ପଛକୁ ଆସ ଭାଇ ଭାଇ ଫୁଣି ମୁଣ୍ଡ ଝାଙ୍କୁଛି ମୋର ଏଇ ଭାଇ ଇଏ କ'ଣ ହଉଛି ମୁଣ୍ଡ ନବ ନବ ବୋଲି କିଏ ହଉଛି ଗୋଟେ ଭାଇ ନାଇଁ ଆଗକୁ ଚାଲ ଖୋଲା କାଶ ଭାଇ ଖୋଲା କାଶ ଭାଇ ଖୋଲା କାଶ ଫାଷ୍ଟ ଭାଇ ଚାଲରି ଭାଇ ସାଇ ଚାଲରି ଭାଇ ମୁଣ୍ଡ ନବ ବୋଲି କିଏ କହୁଛି ଗୋଟେ ରହିଥ ମୁଣ୍ଡ ନବ ନାଇଁ ଭାଇ ତମେ ଶୁଣାଉଥିବ ରହିଥ ଭାଇ ଭାଇ ଭଲ ଜାଗା ନୁହେଁ ଇଏ ଅର୍ଜୁନ ସେମିତି କ'ଣ ରହିଥ ଉପରକୁ ଚାଲ ଯିବା ଭାଇ ଉପରକୁ ଚାଲ ଭାଇ ଉପରକୁ ଚାଲ ପାଣି ଚାଲ ବସା ତାକୁ ନେଇକି ଆସିଲେ ସେମିତି ଭାଇ ସେମିତି କ'ଣ ହଉଛି ଭାଇ ପଛରେ କିଏ ଆଇଲା ବେଳେ ଲାଗୁଛି ଭାଇ ଆମ ପଛରେ ପଛରେ କିଏ ଆସିଲା ବେଳେ ଲାଗୁଛି ଭାଇ ତ ଭାଇ ଦେଖିପାରୁଥିବେ କୋଉ ଭଳି ଭାଇ ଖତରନାକ ଜାଗା ଭାଇ ଦେଖିପାରୁଥିବେ। ଠିକ ଅଛି ଅର୍ଜୁନ ଭାଇ ମାନେ କି ପଛକୁ ଗଲା କି ମୁଣ୍ଡ ନେବି ଭାଇ ଭାଇ ପଛକୁ ସାଉଣ୍ଡ ହଉଛି କେମିତି ଭାଇ ଏଠି ଆମ ଏପଟେ ଭାଇ କ'ଣ ଭାଇ ଭାଇ ତମକୁ ଭାଇ ପଛକୁ କି ଡାକେ କହିଲା କି ମୁଣ୍ଡ ନେବି ବୋଲି କହିଲା କି ଗୋଟେ ମୁଣ୍ଡ ନେବି ଭାଇ ଭାଇ ତମ ଲାଗିଛି କ'ଣ ଭାଇ ଭାଇ ଏଇଟା କ'ଣ ଭାଇ ରକ୍ତ ଭାଇ ରକ୍ତ କ'ଣ ଲାଗିଛି କ'ଣ ସେଠି ବସିଲା ବେଳେ କୋଉ ମୁଣ୍ଡ କିଏ ମାନେ ଠାକୁର ମାରି ଲାଗି ବାଡ଼ିଲା ଭାଇ ସେ ବାଉଁଶ ଭାଇ କିଛି ପ୍ରୋବ୍ଲେମ ଅଛି ଭାଇ ଦେଖ ଭାଇ ଭାଇ ମୁଁ ଭାଇ ସେଇଟା କ'ଣ ଦେଖାଉଛି ଭାଇ ଦେଖ ସାଇଡରେ ଭାଇ ଭାଇ ସେ ସାଇଡରେ କ'ଣ ଦେଖାଉଛି ଦେଖ ଅର୍ଜୁନ ଭାଇ କାନ୍ଦେ ନା ଭାଇ ଅର୍ଜୁନ ଏ, ଭାଇ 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 ଚାଲ ଭାଇ ଭାଇ ମୁଣ୍ଡ ମୋର ଭାଇ ରକ୍ତ ଲାଗିଛି ଭାଇ ଦେଖ ଭାଇ ଦେଖିକି ଭାଇ ରକ୍ତ ଭାଇ ଦେଖ ଖଣ୍ଡିଆ ଭାଇ ଇଏ ହଉନି ଭାଇ ଭାଇ ଫାଷ୍ଟ ମେଡିକାଲ ଭାଇ ଶୁଣ ଭାଇ ଏବେ ଆମେ ତାହେଲେ ଆକୁ ନେଇକି ଯିବା ମେଡିକାଲ ଭାଇ ଚାଲିଲା ଯା ମେଡିକାଲ ଟେ ଯିବା ଭାଇ ଭାଇ ତ ଭାଇ ଦେଖିପାରୁଥିବେ ବାଉଁଶ ନୁହଁ ପଛପଟୁ କିଏ କହି ଡାକିଲା କି କହିଲା କି ମୁଣ୍ଡ ନେଇ ମୁଣ୍ଡ ନେଇ ଭାଇ ମୁଁ ଭାବୁଛି କିଏ ଧରିଥିଲା ଭାଇ ନାଇଁ ଭାଇ କେମିତି ଧଇଲା କି ମୁଁ କହିଲା ମୁଣ୍ଡ ଭାଇ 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 ସେ କହିছে ବାଉଁଶ ପାଖରେ ଦୁର୍ବୁସ କରୁଛି ବାଉଁଶ ପାଖରେ ଭାଇ କିଏ ଭାଇ ଦୁର୍ବୁସ କରୁଛି ଭାଇ କିଏ ବେକ ଚିପି ରକ୍ତ ଭାଇ ସେମିତି ରଖିଥା ଭାଇ ଶୁଣ ଭାଇ ଆମେ ଭିଡ଼ିଓ ଆଜି ଅର୍ଜୁନ ଦେଖୁଥିବ ବେକ ଖଣ୍ଡେ ହେଇଯିବ ଆମେ ମେଡିକାଲ ଦେଉଛୁ ଭାଇ ରହିଲୁ ଭାଇ ଭିଡ଼ିଓ ପସନ୍ଦ ଲାଇକ୍ କରିବେ ଚ୍ୟାନେଲ ସବସ୍କ୍ରାଇବ କରିବେ ଭାଇ 200 ଲାଇକ୍ କରିବେ ଆମେ ଆସିବା କ୍ୟାମ୍ପିଂ କରିବୁ ଚାଲ ଭାଇ ଯାଉଛି ଭାଇ ଚାଲ ରହିଲୁ।